ได้เวจิลาวิโซเอนซีโอ้โหบลูวิตามินซีมินเนอร์ซีปูบิโอโลอัลลาเลยปีโรไอ้ลูอัลเดวิตามินซีโอ้ชาบอนอพิซเวอันนี้เนี่ยโอ้ต้าลูยาลามิวริโอชิลาซีไอ้ลาลินเลบิโอปีบางเช่นแต่จริงๆสารนี้เนี่ยด้วย so วิตามินซีเนี่ยมันก็ว่าตัวละที่ macronutrients body ซึ่งก็โปรตีนคาร์โบไฮเดรตfats เปียมัลติวิตามินซีหลูเลยมินเนอรัลซีหลูเลยป่ะเนาะแล้วช่วยเลยซัพพลิเมนต์ซีหลูล่ะแต่หลูล่ะแต่တော့แต่จี้ล่ะเองตูปูหลูล่ะด่าတော့เสียดูด้วยจังว่าอะยาตัวขึ้นเนาะเสียรูปบมาหลูမျိုးมาวิตามินซีอ่ะဆိုวิตามินดีเน่ล่ะยาเลยอ๋อโอเควิตามินดีดีฟิเชนท์ป่ะแล้วกบามาก็တော့30ยาเองนูนลောက်ก็วิตามินดีซีเน่ยาได้หลูสู่ชื่อเลยเสียรูปบมาอีมาတော့เสียรูปเลลาท่าได้เปเปอร์ซีได้ชื่อบาเลยရှိတော့ဗီတာမင် D ဓာတ်ကနေတယ်အဲ့တော့ဖြစ်နိုင်တော့ဗီတာမင် D ကိုဇာတို့ကဖြည့်ဆွက်ပြီးတော့တောက်တင်တယ်ပေါ့နော်အဲ့တော့ဗီတာမင် D ကိုဇာတို့ဖြည့်ဆွက်ဖို့လိုတယ်နောက်ကယ်လ်ဆီယမ်ပေါ့နော်ကယ်လ်ဆီယမ်ကဇာတို့ဒီတောင်စင်သွားအသက်ပေါ်တော့မူတည်တာပေါ့လေအမ80ကျော်ရင်ကတော့ယောက်ျားမိန်းမမီလီပေါ့နော်တောင်စင်200မီလီဂရမ်ဇာတို့တောက်တင်တယ်တောက်တင်တော့ဒီမာတီဗီတာမင်စားတော့ဇာတို့ကဟိုကျန်တဲ့ဗီတာမင် B တို့ B1 တို့ E တို့ပေါ့နော်ဒါတွေကတော့အများကြီးပိုလိုတယ်တော့မရှိပါဘူးအဲ့တချို့ကြတော့လေဗီတာမင် E ကိုဒီပေါ့နော်တခြား protective ပေါ့နော် therapeutic dose တွေနဲ့တချို့ယောဂါတွေမှာသုံးကြတာတော့ရှိကြတာပေါ့လေဒါပေမဲ့ဆရာတို့ဒီနေ့ပြောတာကတော့ဒီ daily allowance ပေါ့ daily requirements ပေါ့တော့ multivitamin C ကတောက်တင်ပါတယ်နော် multivitamin C ကတော့ဘာလို့လဲစားတဲ့အစာနည်းလာတော့ဒီစောစောပြောတယ် selenium zinc စောစောဒီအကုန်လုံးက magnesium အကုန်လုံးကဒီနေ့စဉ်စားတော့တဲ့အစာတွေကဟိုလွယ်လွယ်ကူကူမရနိုင်ဘူးပြည့်ပြည့်စုံစုံမရနိုင်မရတော့ဗီတာမင်ဆပ်ပလီမန့်တွေတောက်တင်တယ်အဲ့ဒါအပြင်ဆရာတို့ဗီတာမင် D ပေါ့လေဖြစ်နိုင်တော့တိုင်းမှာတော့ဗီတာမင် D ကတက်ကြီးတော့အပြင်မထွက်တာလည်းပါနေအောင်လို့ပါလို့လည်းနေလာအစားတောက်ကလည်းဆရာတို့လူမျိုးကိုယ်နိုင်ကဒီ노노တဲ့ပစ္စည်းကိုစားတောက်တာနေလာတော့ဗီတာမင် D ဆပ်ပလီမန့်လုပ်ဖို့လိုပါတယ်နော်ကယ်လ်ဆီယမ်ဆပ်ပလီမန့်လုပ်ဖို့လိုပါတယ်နော်တချို့အခုကတော့ပိုသိတာတော့ COVID မှာပေါ့လေ COVID မှာဗီတာမင် D ကတော်တော်ဟိုတော်တော်လေးတွင်းတွင်းကြဲကြဲပြောလာကြတယ်အော်ဆရာတို့အကြံပြုတာတော့ဒီဗီတာမင် D ကသူသဖြင့်တက်ကြီးပုံကိုယ်တွေမှာเนาะတရားရီရောဆပ်ပလီမန့်လုပ်ရင်ကောင်းပါတယ်တခုတော့ရှိတာတော့ဗီတာမင် D ကသိပ်ပြီးတော့မီဂါဒိုးစ်တွေ high dose တွေသုံးတဲ့အခါမျိုးဆိုရင်တော့ဆရာတို့ဟိုဒီ fat soluble vitamin ဖြစ်တဲ့အတွက်ခန္ဓာကိုယ်မှာကြာကြီးနေတာပေါ့เนาะတကယ်တော့ toxic symptoms တွေရနိုင်ပါတယ်ဒါလေးကိုတော့ဆရာတို့သတိထားအောင်Cfam, caring for well-being.